আরে মু পরা তো বড় ভাই। বড় ভাই ছি ছি আজি যদি মো চৌটি হই না দাদা তাহলে তম তন্টি জিবি মারি যাই। আরে মারি দে মো টন্টি চিপি মরি গলে যম যন্ত্রণার রক্ষা পাই যাଆନ୍ତି। তুমি ভাউଜ ଦିଅ ଦୁଇଟା ମିଶି ମୋ ଜୀବନଟାକୁ ଯେମିତି ନର୍କ କୁଣ୍ଡ କରି ଚାଲିଲଣି। ସାରା ଜୀବନ ଜଳି ଜଳି ମରିବା ବଞ୍ଚିବା ଅପେକ୍ଷା କ୍ଷଣକାରେ ମରିଯିବାଟା ବହୁତ ଭଲ। চুপ কর আউ সে রোল দেখানি ভাই এ অঞ্চলের এমিতি রোল দেখাইল যে হাইকমান্ড তম নাঁরে টিকট দেবা পাই মনা করি। ମନା କରିନଥାନ୍ତା କେମିତି? ମୋ ନାଁରେ ଟିକେଟ ଆଣିବ, ଇଲେକ୍ସନ ଜିତିବ, ମୁଁ ଭଲ କାମ କଲା ବେଳେ ମୋତେ ତମେ ବିରୋଧ କରିବ। চুপ কর ও বিনা ইঙ্গিতরে এ অঞ্চলের কৌনসি ভালো কাম হয়ে পারিবানি। আজি মো চাউটি চুমকিরে তুমি হিসাବରେ ଜଣସୁର ହବ ହେଲେ ମୋର ଭିତରେ କରୁଥିଲ କଣ? ତୁ ଭୁଲ ଦେଖିଛୁ ରେ ମଳୟ, ତୁ ଭୁଲ ଦେଖିଛୁ। ମୁଁ ଠିକ ବୁଝି ସାରିଛି ଭାଇ, ମୁଁ ଦେଖୁଛି ତମେ ଭଲରେ ଭଲରେ ମାନିବନି। मान रे मलय, अरे मान ना, अरे मु परा तो बड़ भाई। ଭାଇ गोटे नुहे रे गोटे नाई गोटे माँ पेटर आम जन्म होते गोटे भात थाली आम भात खाइचे आकाशर गोटे सूर्य गोटे चंद्र को देखीचे मुझे दानवर मानव हो गली अरे तू कहीं रे अरे कहीं तू मानव रु दानव हो जाऊ ଭାଇ ମୋ ପ୍ରଶ୍ନର ଉତ୍ତର ସେୟା ନଥିଲା। କୁହ ତମେ ଚୁମକି ପାଖରେ କଣ କାମ ଥିଲା? ମୋର ଚୁମକି ପାଖରେ କଣ କାମ ଥିଲା କୁହ? तेरे शुणबू तेरे शुण चुमकी को कहली नारी ही आदि माता नारी ही आदि शक्ति नारी ही संसार को सृष्टि करे नारी ही संसार को विनाश करे मो संसार पापर भार बढ़ी गलानी ଭାଇ ताको विनाश निहाती हम आउ से पापी किए जानिचु ଭାଇ तू बड़े महाराज तू ହେଇଛି ଦିନରେ ବସନ୍ତ ଆମେ ରାତିରେ ବାସନ୍ତ ଦିନରେ ଡାକନ୍ତି ମଳୟ ବୋଲି ଆରେ ରାତିରେ ମାଳ ମତେ ପାପି କହିଲୁ ମାନେ ତାର ପରିଣାମ କଣ ଜାଣିଛୁ? ଏଇ ଯେ রাম এ রাম রাম বাবু তোকে ডাকিলি? হ্যাঁ তোকে ডাকুଥିଲି। আজি ମୋ ଚଉଠି ଚାଲିଛି ଜାଣିଛୁ ଚଉଠି ରାତିରେ ଚଉଠି ସେଜକୁ ଭାଉଜ ମାନେ ସଜାନ୍ତି ଜାଣିଛୁ ହେଲେ ଆଜି ମୋ ଚଉଠି ସେଜକୁ ମୋ ଭାଉଜ ସଜେଇବନି। ତାହେଲେ କିଏ ସଜେଇବ? ସଜେଇବୁ ତୁ। ନାଇଁ ମୁଁ ପାରିବିନି। ତୁ ଅଲବତ ପାରିବୁ। ନାଇଁ ମୁଁ ଆପଣ ହାତ ଧରୁଛି ମୁଁ ଜମା ପାରିବିନି। ଆଉ ଥରେ ଯଦି ମନା କରୁ ତାହେଲେ ତମେ ମା ପୁଅ ଦୁଇଟାକୁ ଏ ଘରୁ ବାହାର କରିଦେବି। କହ ସଜେଇବୁ ନା ନାହିଁ? କହ ସଜେଇବୁ ନା ନାହିଁ? ପାରିବି ତାକୁ ପାରିବି। ଆପଣଙ୍କ ଚଉଠି ସେଜକୁ ଓ ନିଜ ହାତରେ ସଜେଇବି। ଠିକ ଅଛି খুব শীঘ্র সজাই দে মাসুজি। Oh